ቀትረ ሰላመት ናትከበቶ ሓይሳም ወሓይሳት መተቅበለት ተለቪዝዮን ኤርትርያ ዮም 1 ኖቨምበር 2025። ከአዜ ሰዓት 8 ጋብእ ለና ኢለ ሰዓት አኽባር ቀበት ዐድ ወኻርጅ እንደ ጸበጥነ ማጻምኩም ሌና ከማ እዩ በረስ አኽባር ግል አስተብዴ። ሐረስቶት እቅሊም ግብለት ላበሽለ አካሎም እብ ሻፍግ እግል ለአቱ ሊከት ቀደመት። ዲብ ሙዴርየት ዐረዘ መሽሩዕ ማይ ዐዲ ወሎ ወዐዲ ተኻሉ ደሕራ። እት እቅሊም ዐንሰባ ምህነት ላደርሰው ዝያድ 100 ሸቃለት ደሕረው። ዲብ አኽባር ካርጅ ኦፔክ ዳይመት መዓወነት ተጃረት እግል ትግባእ አዋጅ አስበተት። ዴሽ ፊሊፒንስ ወአሜሪካ ተድሪብ ናይ ሕበር ቅወት በሐር ወደያ። ክስሐ ጀው መዲነት ላሆር ፓኪስታን ዲብ ደረጀት ውቅል ከም በጽሐት ሐበራ። አርእስ አኽባር ታብዑ ጸናሕኩም፣ ዲብ ተፋሲል አኽባር ግንትዓዴ። እት እቅሊም ገብለት ላበሽለ አካሎም እብ ሻፍግ እግል ለአቱ ሊከት ቀደመት። ተፋሲል እለ ኸበር መንሱር ዑስማን ክትቀድሙቱ። እት አቅሊም ግብለት እብ ጅህድ ሐረስቶት ወከረም ቅዝር ዲብ ደረጀት ሰኔት ለበጽሐ ዝርአት እተይ ሰኔ እግል ልጃቀፍ ምኑ፣ ኩለን እዳራት እብ ዓመት ሐረስቶት ህዬ ፍንቱይ እተዮም እግል ልከምክሞ ምዲር ዓም ቅስም ሐርስ ወአርድ አሰይድ የማነ አባይ ተሐሰበ። እግል ኤሪናት ለሀበየ ሐብረ አሰይድ የማነ፣ ዲብ ኩለን ምዴርያት ዝርአት ሰኒ ክም በሽለ እንደ ሐበረ፣ ለህሌነ እቱ ሒን አካል ለበሽል ዲቡ ወለልትዓጨድ እቱ ሰበት ቱ፣ ሐረስቶት እግል ልሻፈጎ ሰዳይት ለተአትሐዝዮም ጀሃት ህዬ ወራታት ኬዋ እግል ልትነዘም እሎም ፋና። ዮም ዓመት ምን ክፍለት ወርሕ ጁን አስክ ናይ ደንጎባ ወርሕ ሰብተምበር መትመዳድ ሰኒ ለዐለት እላ ዝላም ዲብ ኩለን ምዴርያት ሰበት ዘንመት፣ እት ሒን ከረም ለትዘረአ ኩሉ እት ደረጀት ሰኔት ክም በጽሐ አብርሃ። እብ ደረጀት አቅሊም ውቁል ቅያስ ዝላም ዲብ ምዴርየት መንደፈራ 1035 ሚሊ ምትር ለደህረ ህዬ ዲብ ምዴርየት ሰገናይቲ 567 ሚሊ ምትር ክም ዐላ ለሐበረ አሰይድ የማነ፣ ሐረስቶት ልሳዕ ዲብ እንቱ፣ ግርሆም እብ ዋጅብ ሰበት አዳለው ለቀጥረት ማይ ዲብ መንፈዐት ክም ወዐለት ሐበራ። እብ ዓመት ዲብ ለትዘረአ 159 አልፍ ሄክታር ለ81 ምእታይት አካል፣ 17 ምእታይት ቅርጡጥ፣ ለተርፈ ህዬ አዝርአት ዜድ ክምቱ እንደ ሐበረ፣ ሕልፍ ሕልፍ እንደ ቤላ ዲብ ድንሽ ለትረአ ሕማማት ምን ኢገብእ ለጀረ ባልዒን ወሕማማት ክም ኢሀለ ሸርሐ። እምበል እሊ እተይ እግል ልትወቀል ለሰዴ ዝያድ 500 ኩንታል ዘርእ ሽንራይ ወጂብ ወ140 ኩንታል ናይ አዳቃል ዘርእ ዕፉን ወጂብ እግል ሰብ መሰል ሰኔት ላቶም ሐረስቶት ክም ተሀየባ ወፍገሪት ሰኔት ክም ትረከበት ምኖም አብርሃ። አሰይድ የማነ ዲብ ደንጎባ ሐረስቶት መጥመጦር ዲብ ከምከሞት እተይ ለወድዉ ጅህድ ተረፍ እተዮምመ እብ ዋጅብ ወእብ ገበይ ንዝም እግል ልከምክሞ አትፋቀዳ። ሐምደኪ መንሱር ዑስማን። ዲብ ብዕድ ኸበር ምን ንትዓዴ፣ ዲብ ሙዴርየት ዐረዛ እዳረት ዳሕየት ምላድ ማንታ እብ ሐድ 4 ሚልዮን ነቅፈ ለዳላ ናይ ክልኤ ናይ 125 በርሚል ባስከት አርበዕ ኑቃጥ ተውዚዕ 5.4 ኪሎ ሜትር ዐነድር ላከምክም መሽሩዕ ሐዲስ አጅሀዞት ዐዲ ወሎ ወዐዲ ተኻሉ ደሕራ። ለመሽሩዕ መዓወነት እዳረት አቅሊም ግብለት፣ ቅስም ርዝቅ ማይ፣ እዳረት ማይ ድማ ወመሻረከት ሸዐብ ዲብ ዐዲ ወሎ ወዐዲ ተኻሉ፣ ከምሰልሁማ ዲብለ ድዋር ለህለው አንፋር ቅዋት ድፋዕ ከም ገብአ መስኡል ፈርዕ ማይ አቅሊም ግብለት አሰይድ ክብሮም ምስግና ሐበራ። 70 ምእታይት ምን ለወራታት እብ ሕኩመት፣ 30 ምእታይት ህዬ እብ ስካን ክልኤ ለድገ ከምሰል ገብአ ለሐበረ ሙዲር ሙዴርየት ማይ ድማ አሰይድ መሓሪ አልአዛር፣ ቀደም እላ ለትሸቀ ናይ 24 ሰዓት ከደማት ከህረበት፣ ጽርግያ፣ ርድምየት ወከደማት ተዕሊም ዲብ መናበረት ሸዐብ ፍገሪት ዐባይ ከምሰል ወደ አብርሃ። ሙዲር ሙዴርየት ዐረዘ ሰይድ ርእሶም ክፍለማርያም እብ ጀሀቱ፣ ለመሽሩዕ እት ረአስለ ዓፍየት መዋጥኒን እግል ትደመን ዶር ለቡ ማይ እግል ረኪብ ለዐለ እስትህላክ ለልአርሀ ከምቱ እንዴ ሐበራ፣ ክልኢተን መትነፈዐት ላተን ደገጊት ለጅነት ዐማር እንደ አቂመ እዳረት ዋጅበት እግል ሊደያ ትፋና። ስካን ዐዲ ወሎ ወዐዲ ተኻሉ ለከደማት እግል ለሀቦም እንቡት ለሀለ መሽሩዕ ማይ እብ ገበይ ንዝመት ከምሰል ልትነፍዖ እቡ ወልትሐፈዞ ዲቡ አከደው። ፈርዕ ተዕሊም እቅሊም ቅብለት በሐር ቀያሕ ዲብ ፍገሪት ወጠንያይ እምትሓን ሳምናይ ፈስል ሰነት ድራሰት 2024 2025 ለሀድገ መስኡሊን መካትብ ተዕሊም ዲብ ሙዴርያት፣ ሱፐርቫይዘራት፣ ሙደራእ ለሻረኮ ዲቡ እጅትማዕ ዲብ ዮም 28 ወ29 ኦክቶበር ዲብ ግንዳዕ ገብአ። ዲብለ እቅሊም መመቅረሓይ ወጠንያይ እምትሓን ሳምናይ ፈስል መምህር ነቀዲሞስ መንግስተኣብ እት ለቀደመዩ ተቅሪር፣ ዐደድ ለሐሊፍ 58.1 ምእታይት ከምሰል ዐለ ምን ለሐልፈት ሰነት ዲብ ልትርኤ ህዬ ናይ 20 ምእታይት ዐቦት ከምሰል አርአ አፍሀማ። መስኡል ፈርዕ መምህር ረሺድ መሐመድ ዑስማን፣ ዲብ ዓመት እትለ ሰጀለት ለሔሰት ፍገሪት እግል ትትሐፈዝ ወአተላለዮት እግል ልትአከድ፣ ሙደርሲን፣ ዋልዴን፣ ደረሰ ወሙደራእ ዶሮም ምህም ሰበት ቱ፣ እብ ነሻጥ እግል ልሽቀው እንደ ትፋቀደ፣ ድህርት ፍገሪት ለሰጀለየ መዳርስ ድራሰት ከምሰል ገብአ ሐበረ። ብቅዐ ምህሮ እግል ልትአከድ ወፍገሪት ደረሰ እግል ትትሓየስ መሻረከት ጀሃት በህለት እዳራት፣ ጀብሀት ሸዕብየት እግል ድሞቅራጥየት ወዐዳለት፣ መሕበር ወጠን አንሳት ወመሕበር ሸባብ ወደረሰ ለትገብአ ትፋዝዖት ፍገሪት ትትረከብ ምነ ሰበት ህሌት እብ ለትወቀለት እግል ትትከደም ዲቡ እብ ተውሳክ አትፋቀዳ። ዲብ ውዛረት ተዕሊም መስኡል ወሕደት ወጠንያይ እምትሓን ሳምናይ ፈስል መምህር ሀብቴ አስፋ እብ ተረቱ፣ ዲብ ደረጀት ወጠን አው እብ ደረጀት ወጠን 479 መድረሰት ከም ሻረከ ፍገሪተን ህዬ፣ ምስለ ሐልፈት ሰነት ዲብ ትትርኤ እብ ዐድ ሐድ 19 ምእታይት ዐቦት ከምሰል አምጸ እንዴ ሸርሐ፣ ፍገሪት ሰኔት ለሰጀለያ መዳርስ ለደረሳሀን እብ ረውደት ለሐልፈያ ከምቶም አፍሀማ። መስኡለት ፈርዕ ተዋዝን ወጠንያይ እምትሓን ዶክቶረት ሐሊመ መሐመድ ህዬ፣ ለገብአ ጀልሳት ዲብ ብቅዐ ወጅግረ ደረሰ ተቅይር እጃቢ ለለመጽእ ወፍገሪት ሰኔት እግል ትትረከብ ምኑ፣ ከምሰልሁመ መጋብሀት እግል ልትአመር ወመሕገዝ ሐል እግል ልግበእ ዲቡ ዶር ምህም ሰበት ቡ፣ እብ ሕስር እግል ልትከደም ዲቡ ትፋኔት። መሻረከት ዲብ ደንጎበ ዲብ ለትቀደመ ተቅሪር ሐቆለ ሀድገው ሴድያይ አፍካር ወአራእ ቀደመው። ኮንፈደራልየት ሸቃለ ፈርዕ አቅሊም ዐንሰበ መቅደረት ሸቃለ እንደ ዐቤት ክድመት አፍረዮት እግል ትትወቀል ዲብለ ነዘመዩ ተእሂል ምህነት ለሻረኮ 63 አንሳት ላብቶም 108 ሸቃለ መአሰሳት ሕኩመት ወአንፋር ዴሽ ሸዕቢ እት ዮም 30 ኦክቶበር ደሐረው። ለእግል መደት ሰለስ ወርሕ ለተሀየበ ተእሂል ቴክኖሎጂ ኮምፕዩተር፣ ምዲት ሸበከት ኮምፕዩተር፣ ከምሰልሁመ ምህነት ብዕድ ለከምክም ዐለ። መስኡል ኮንፈደራልየት ሸቃለ አሰይድ አቶ ብርሃን ገብራት እተ አስመዐየ ከሊመት፣ እት ረአስለ ዕላቀት መሽቅየት ወሸቃለ እንደ አተረደ፣ ሕቁቅ ሸቃለ እት አካን ሽቁል እግል ዐቂብ ለወድዉ ወራታት ሸቃለ ብቅዐ እንደ ጠወረው እተዮም እግል ለዓቡ ተእሂላት ከምሰል ነዘሞ እንደ ሐበረ፣ ደረሰ ለረክበዉ ምህነት እብ ፍዕል እግል ልሽቀው እቡ ትፋና። ሓክም አቅሊም ዐንሰበ ሰፊር ዐብደለ ሙሳ እተ ቀደመየ ናይ መከለሲ ከሊመት፣ ደረሰ ሰፋየት ሽቁል እንደ አከደው ከደማት ሰኒ እግል ለሀቡ ትፋና። ዲብ ድርኮም ምዴርየት እምነ ሐይሊ ለሸቅየ ዲብ መሕበር ለትከምከመየ መዐምረት ጀራዲን ለወደያሁ ወራታት ለልአትናይት ፍገሪት ሰበት ረከበት ምኑ እግል ጠወሮቱ ከምሰል ልትከደም አው ከምሰል ከድመ ሐበረያ። መስኡለት መሕበር አሰይደ ቅድስት አርአያ ተሀበተ ሐብሬ ምን ወጠንያይ መአሰሰት ብሑስ ሐርስ ሐልሐሌ እብ ዐውል ረኪስ ለረክበያሁ ዘርዕ ዕፉን ወጂብ ዲብ 20 ሄክታር እንደ ዘርአያሁ መራዐየት ወጂበት ሰበት ወደየ እግሉ ዲብ ደማነት ለበ ደረጀት ባጽሕ ከምሰል ህለ ወእተይ ሰኒ እግል ልጃቅፈ መስኢት ከምሰል በን ሐበረት። በዐል መቅደረት ዐማር እቅትሳድ ብቅል አሰይድ አማኒኤል ካሕሳይ ወመስኡል መክተብ ሐርስ አሰይድ መንግስተአብ ጠዓሜ እብ ጀሀቶም ለዲብ ዐማር ሐርስ ለትፈረረየ አንሳት መትነዛመን ወጅሁዳተን እንደ አደቀበያ ምን ንኢሽ መክስባይ ገርሀት እተይ እግል ልርከባ ሕማም ለልክል አዝርአት እግል ልትነፍዓ ምክር ምህነቶም ሀበው። መስኡለት መሕበር ወጠን አንሳት ሙዴርየት አሰይደ መርየም ዐብዱልባቂ ህዬ፣ መክተብ ሐርስ እግል ሐረሶት ለወድየ ሰዳይት ምህነት አላት እንደ ሐመደት ሐረስቶት አንሳት በክት እብ ዋጅብ እንደ ትነፍዐየ እቡ መናበረተን እግል አትሓይሳ ከምሰል ትስ አፍሀመት። መዐምረት እብ ጀሀተን ሐምሌ ወቅርጡጥ አካል እንደ ዐመረየ ዔማት እተይ እቅትሳደን እግል ለአክደ ከድመ ከምሰል ጸንሐየ እንደ ሐበረያ እግለ ሔሰ ወቀይ ሰዳይት እግል ትግበእ እግለን ጠልበያ። ዲብ ሰነት 2007 ለተአሰሰት መሕበር አንሳት መዐምረት ጀራዲን ድርኮ፣ ዲብ ድዋራት ከዛን ድርኮ ለሀለ ናይ 20 ሄክታር ወራታት ሐርስ ለወድያ እት ገብእ 77 ነፈር ቡ። ዲብ ሙዴርየት ዔለ በርዕድ መደት 5 ሰነት ክያጠት ለበብስ ደርሰ ለጸንሐያ ሰላሰ አንሳት ዮም 27 ኦክቶበር ደሕረያ። ሀደፍ ናይ እሊ እብ ፈርዕ መሕበር አንሳት እቅሊም ዐንሰበ ለትነዘመ ተእሂል ለሬፍዐት ዓኢላት ምህነት እንዴ ደርሰያ፣ እብ እቅትሳድ አርወሐተን እግል ልቅደረ ከምቱ ለሐበረት መስኡለት ከደማት እጅትማዕየት አሰይደ ትርሓስ ንርአዮ፣ መዓወነት ለትከስሶም ጀሃት እግል ኢትትፈንተ ምነን አትፋቀደት። መስኡለት መሕበር ወጠን አንሳት እቅሊም ዐንሰበ አሰይደ አምነ ሐሰን እብ ጀሀታ፣ አንሳት ምን መትጸባር እግል ለአባርያ መሕበር ወድዩ ለህለ ጅሁድ እንዴ ሸርሐት፣ ደረሰ ለረክበያሁ ምህነት እንዴ ጠወረያሁ መናበረተን እግል ለአትሓይሰ ምስዳር እግል ልንስአ ተሐሰበት። ሙዲር መዲነት ኤደን ሼክ ዐብዱ ዐማር ህዬ፣ ደረሰ እሊ ራክባቱ ለህለየ በክት እዋጅብ እንዴ ትነፈዐየ እቡ መናበረተን እግል ልጠውረ እምበር ሕላሌ እግል ልሽቀያ ትፋና። አስክ እላ ታብዑ ጸናሕኩም አክባር ቅበት ዐድ ሐቆለ መትዓዴቴ ብአክባር ካርጅ እግል አቅብለኩም። አርሕብ ብኩም። እብ ድግማን ዲብ አክባር ካርጅ ግንትዓዴ። ድወል አዕዳእ መነዘመት እቅትሳድ ኤስያ ፓስፊክ፣ ኦፔክ፣ ናይ ለመጽእ መናፍዐት ሕበር ለበዳይመት መዓወነት ትጃረት እግል ልግባእ ለልአክድ ናይ ሕበር አዋጅ አስበተያ። ለድወል እለ አዋጅ ለአስበተያት ዮም 30 ወ1 ኖቨምበር ዲብ መዲነት ዩንግዩንግ ግብለት ኮርያ እተ እግሉ ወደየ ናይ ሖል ዋዕላ ሜርሐት ኦፔክ ቱ። ለናይ ሕበር አዋጅ እት ኩለን ድወል አዕዳእ ለልትነፈዐ እብ ዐቦት እቅትሳድ እግል ትትአከድ መዓወነት ትርድት እግል ትግበእ ምስዳር እክድት እግል ትትነሳእ ለልአክድ ቱ። እጅትማዕ ሜርሐት ድወል አዕዳእ ኦፔክ ኢመትነዛም ቅርቦት ደሐን ጣቀት ደማነት ነብራ ከምሰልሁመ ጅሁዳት ድድ መትባዳይ ለከምክም ዐላ። እምበል እሊ፣ ቻይና ሰነት 2026 ለገብእ ዋዕለ ሜርሐት ድወል አዕዳእ መነዘመት እቅትሳድ ኤስያ ፓስፊክ እግል ትትሐደር ቱ። እት ሰነት 1989 ለተአሰሰት መነዘመት እቅትሳድ ኤስያ ፓስፊክ 21 ድወል አዕዳእ ትከምክም። ዴሽ ፊሊፒንስ ወዴሽ አሜሪካ ዮም 1 ኖቨምበር ዲብ በሐር ቅብለት ቻይና ተድሪብ ናይ ሕበር ቅወት በሐር ወድያ ህለያ። እሊ እት ክል ሖል ለገብእ ተድሪብ ሕበር አተላላይ ናይላ እት ፍንጌ ክልኤላ ደውለት ለገብእ መዓወነት ንዛም እት ገብእ መንጠቀት ሰላም ወመስኩበት እግል ለአክድ ወመቅደረት ዐስከርየተን እግል ለአተርደ ለአመመ ከምቱ ቃኢዲን ዴሽ ፊሊፒንስ ሐበረው። ፊሊፒንስ ወአሜሪካ እሊ ተድሪብ ለወደየ ፍንጌ ቻይና ወፊሊፒንስ ለሀለ መትሐዋራር ምልክየት በሐር ኬልሙ ከምሰል ህላ፣ ዲብለ ንትነሸር ዲቡ ሰበት ህላ ለሓለት ለትአስፍ ከምሰልተ ልትሀደግ ህላ። አሜሪካ ዲብ ፊሊፒንስ ለሀለ እግለ መዐሳክር እግል ተአውስዑ ጥዉር ጽዋር እግል ተአዳሌ እትፋቅ ዋድየት ከምሰል ህሌት ለልሐብሮ ተቃሪር መሻክል አምን ናይለ ድዋር አግደ ህዬ በሐር ቅብለት ቻይና ዝያድ እግል ልኬልሙ ከምሰል ቀድር ጌመመው። ቻይና ለቀድየት ምልክየት በሐር ዲብ እስትራቲጅያይ በሐር ምልክየት ከምባ ለልትካሐዳ ድወል ሌጠ ሐል እግል ትርከብ ከምባ ልትሐበር። ናይ ደንጎበ ኸበር። ዲብ መዲነት ላሁር ፓኪስታን ክሉቅ ለሀላ ክስሐ ጀው ዲብ ደረጀት ውቅል ከምሰል በጽሐ ልትሐበር ህላ። ክስሐ ጀው ናይላ እት መዲነት ዮም 1 ዲባ አንበታ አው ዲብ ዮም 1 ኖቨምበር ዲብለ አንበታ ዝያድ ሰበት ወቀላ፣ ዐደድ መአሰሳት ዓፍየት ራድኢት ለገብእ እግሎም ከምሰል ወቀለ ልትሐበር ህላ። እምበል እሊ፣ ሱካን በረ ምን አብያቶም እግል ልትሐረኮ ዕማም አፍ ወአንፍ እግል ሊደው ሰብ መቅደረት ዓፍየት ፓኪስታን ፋነው። ምናተ ለምስዳር ፍገሪት ከምሰል ኢተመጽእ ለሐበረው ለስካን ክቡድ ከሳር ዓፍየት ወእቅትሳድ ለአጀረ ዲቦም ከምሰል ህላ፣ እግል ክስሐ እግል ልትከረዕ ሕኩመት ምስዳር ትርድት እግል ትንሰእ ተሐሰበው። እለ ዛህረት እለ ዲብ ህንድመ ጃርየት ሰበት ህሌት ሕኩመት ምስዳር ትርድት ከምሰል ትነስአት ልትአመር። አራዲ ሐርስ እግል ልትወሰዕ ለገብእ አትናዳድ ሰዐር ከምሰልሁመ ምን ዐረባት ወመሳንዕ ለፈግር ካርቦናት አግደ ሰበብ ዛህረት ከምሰልቱ ተቃሪር ለሐብሮ። ዝያድ 14 ሚልዮን ሸዐብ ለነብራ እት መዲነት ላሆር እብ ክስሐ ጀው እብ ደረጀት እዲነ ዲብ አወላይት ደረጀት ትትረተብ። አርእስ አኽባር እንዴ ደገምኮ እግል ሳርሕ ምንኩም። ሐረስቶት አቅሊም ግብለት ለበሽለ አካሎም እብ ሻፍግ እግል ለአቱ ሊከ ትቀደመት። ዲብ ሙዴርየት ዐረዛ መሽሩዕ ማይ ዐዲ ወሎ ወዐዲ ተኻሉ ደሕራ። እት አቅሊም ዐንሰባ ምህነት ለደርሰው ዝያድ 100 ሸቃለት ደሕረው። ኦፔክ ዳይመት መዓወነት ትጃረት እግል ትግባእ አዋጅ አስበታ። ዴሽ ፊሊፒንስ ወአሜሪካ ተድሪብ ናይ ሕበር ቅዋት በሐር ወድያ ህለያ። ክስሐ ጀው መዲነት ላሆር ፓኪስታን ዲብ ደረጀት ውቅል ከምሰል በጽሐ ተሐበረ። እግለ መታብዐትኩም ዲብ ሐምድ እግል ዮም ለአዳሌናሁ አክባር ቅበት ዐድ ወካርጅ ዲብ ለታመም ለብጃቸ እግል ሳረሕ ምንኩም ትምስየት ኬሮ በርከት ምስል ለተለ በርናምጃትና።